ኦሪት ዘሌዋውያን ምዕራፍ 26። ወኢትግበሩ ለክሙ ግብረ እደ ሰብእ ወኢግልፎ ወኢታቅሙ ለክሙ ምስለ ወሐውልተ እብን፣ ጠብቆም የሚያደርጉ አሉ ምስለን፣ በውስተ ምድርክሙ ከመ ትስግዱ ሎቱ። እስመ አነ እግዚአብሔር አምላክክሙ። ወዕቀቡ ሰንበታትየ ወፍርሁ እምቅዱሳንየ እስመ አነ እግዚአብሔር አምላክክሙ። ወለእመ ሖርክሙ በትእዛዝየ ወዐቀብክሙ ኵነኔየ ወገበርክምዎ እሁበክሙ ዝናመ በበጊዜሁ ወበበዘመኑ ወምድርኒ ትሁብ እክለ ወዕፀወ ገዳምኒ ይሁቡ ፍሬሆሙ። ወይትራከብ ማእረር ምስለ ቀስም ወቀስምኒ ይትራከብ ምስለ ዘርእ ወትበልዑ እክለክሙ ለጽጋብ ወትነብሩ እንዘ ትትአመኑ ውስተ ምድርክሙ። ወእሁበክሙ ሰላመ ውስተ ምድርክሙ ወትነውሙ ወአልቦ ዘያደነግፀክሙ። ወአጠፍኦሙ ለአራዊተ ምድር እምብሔርክሙ ወትቀትልዎሙ ወይመውቱ በቅድሜክሙ ፀርክሙ። ወኀምስቱ እምኔክሙ ያነትዕዎሙ ለ100 ወ100 እምኔክሙ ያነትዕዎሙ ለ1000 ወይወድቁ ጸላእትክሙ በቅድሜክሙ በኀጺን። ወእኔጽር ላዕሌክሙ ወአበዝኀክሙ ወአዐብየክሙ ወአቀውም ኪዳንየ ምስሌክሙ። ወትበልዑ ከራሜ ወከራሜ ከራሚ ወታወፅኡ ከራሜ ከመ ታብኡ ሐዲሰ። ወእተክል ማኅደርየ ኀቤክሙ ወኢታስቆርረክሙ ነፍስየ። ወአንሶሱ ምስሌክሙ ወእከውነክሙ አምላከክሙ ወአንትሙኒ ትከውኑኒ ሕዝብየ እስመ አነ እግዚአብሔር አምላክክሙ ዘአውፃእኩክሙ እምድረ ግብፅ እንዘ አግብርት አንትሙ። ወሰበርኩ መዋቅሕቲክሙ ወአውፃእኩክሙ ገሃደ። እመሰ ኢሰማዕክሙኒ ወኢገበርክሙ ትእዛዝየ አላ ክሕድክሙ ወተቈጥዐት ነፍስክሙ ኵነኔየ ከመ ኢትግበሩ ኵሎ ትእዛዝየ ወከመ ትኅድጉ ሥርዓትየ። ከማሁ አነኒ እገብረክሙ ወአመጽኣ ለእኪት ላዕሌክሙ አበቀ ወደዌ ሲሕ ወዘይደጕጸክሙ አዕይንቲክሙ ወትትመሰው ነፍስክሙ ወትዘርኡ ለከንቱ ዘርአክሙ ወይበልዑክሙ ፀርክሙ። ወአቀውም ገጽየ ላዕሌክሙ ወትወድቁ ቅድመ ፀርክሙ ወያነትዑክሙ እለ ይጸልኡክሙ ወትነትዑ እንዘ አልቦ ዘይዴግነክሙ። ወእመ እስከ ዝንቱ ኢሰማዕክሙኒ እዌስክ መቅሠፍተክሙ ሰብዐተ መቅሠፍተ በእንተ ኃጣውኢክሙ ወእሰብር ጽዕለተ ትዕቢትክሙ። ወእሬስያ ለክሙ ለሰማይ ከመ ኀጺን ወለምድርኒ ከመ ብርት ወይከውን ለከንቱ ኃይልክሙ። ወኢትሁበክሙ ምድር ዘርአ ወዕፀወ ገዳምኒ ኢይሁቡክሙ ፍሬሆሙ። ወእመኒ እምድኅረ ዝንቱ ሖርክሙ ግድመ ወኢፈቀድክሙ ትስምዑኒ እዌስከክሙ ሰብዐተ መቅሠፍተ በከመ ኃጣውኢክሙ ወእፌኑ ላዕሌክሙ አራዊተ ምድር እኩያነ ወይበልዑክሙ ወያጠፍኡ እንስሳክሙ ወውሑዳነ ያተርፉክሙ ወበድወ ይሬስዩ ፍናዊክሙ። ወእመኒ እስከ ዝንቱ ኢፈራህክሙኒ አላ ሖርክሙ ግድመ ምስሌየ አነሂ አሐውር በመዓት ግድመ ምስሌክሙ ወእትቤቀለክሙ አነኒ ምስብዒተ በእንተ ኃጣውኢክሙ። ወአመጽእ ላዕሌክሙ መጥባሕተ እንተ ትዴግነክሙ ወትትቤቀለክሙ በቀለ ኪዳንየ ወትጐይዩ እምውስተ አህጉሪክሙ። ወእፌኑ ሞተ ላዕሌክሙ ወትገብኡ ውስተ እደ ፀርክሙ ሶበ አሕመመክሙ ኃጢአ እክል ዘትሴሰዩ። ወያበስላ 10 አንስት ኅብስተ በአሐዱ እቶን ወይሁባ ለአሐዱ። ወይሁባክሙ ኅብስተክሙ በመድሎት ትበልዑ ወኢትጸግቡ። ወእመኒ እስከ ዝንቱ ኢሰማዕክሙኒ አላ ሖርክሙ ምስሌየ ግድመ፣ አነኒ አሐውር ምስሌክሙ በመዓት ግድመ ወእቀሥፈክሙ አነኒ ምስብዒተ በከመ ኃጣውኢክሙ። ወትበልዑ ሥጋ ደቂቅክሙ ወሥጋ አዋልዲክሙ ወእደመስስ ምስለክሙ ወእሴሩ ግብረ እደዊክሙ ዘዕፀው ወእዘሩ አብድንቲክሙ ላዕለ ምስለ አማልክቲክሙ። ወትትቈጣዐክሙ ነፍስየ ወእገብሮን ለአህጉሪክሙ መዝበረ ወእደመስስ ቅድሳቲክሙ ወኢያጼኑ መዓዛ መሥዋዕቲክሙ። ወእሬስያ አነ ለምድርክሙ በድወ ወይዴመሙ በእንቲአሃ ፀርክሙ እለ ይነብሩ ውስቴታ። ወእዘርወክሙ ውስተ አሕዛብ ወታጠፍአክሙ መጥባሕት በኀበ ሖርክሙ ወትከውን ምድርክሙ በድወ ወአህጉሪክሙኒ ይከውና ምዝቡራነ። ወይእተ አሚረ ይኤድማ ለምድር ሰናብቲሃ በኵሉ መዋዕለ ሙስናሃ ወአንትሙኒ ትሄልዉ ውስተ ምድረ ጸላእትክሙ። ወይእተ አሚረ ታሰነብት ምድር ወይኤድማ ለምድር ሰናብቲሃ በኵሉ መዋዕለ ሙስናሃ ወታሰነብት ከመ ኢያሰንበተት በሰንበታቲክሙ አመ ሀሎክሙ ትነብሩ ውስቴታ። ወላዕለ እለ ተርፉኒ እምኔክሙ አመጽእ ድንጋጼ ውስተ ልቦሙ በምድረ ርስቶሙ ወይሜምዑ እምድምፀ ቈጽል ዘይትሐወስ ወይነትዑ ከመ ዘይነትዕ እምፀር ወይወድቁ እንዘ አልቦ ዘይዴግኖሙ። ወይትዔወሮ ብእሲ ለእኁሁ ከመ ዘውስተ ቀትል እንዘ አልቦ ዘይዴግኖሙ ወኢትክሉ ተቃውሞቶሙ ለፀርክሙ ወትጠፍኡ በውስተ አሕዛብ ወትውኅጠክሙ ምድረ ፀርክሙ። ወእለ ተርፉ እምኔክሙ ይደመሰሱ በእንተ ኃጣውኢሆሙ ወበእንተ ኃጣውአ አበዊሆሙ ይትመሰዉ በምድረ ፀሮሙ ወያየድዑ ኃጣውኢሆሙ ወኃጣውአ አበዊሆሙ ከመ ክሕዱኒ ወተዐወሩኒ ወከመ ሖሩ ግድመ በቅድሜየ። ወአነኒ ሖርኩ ምስሌሆሙ ግድመ በመዓት ወአጠፍኦሙ በምድረ ፀሮሙ። ይትኀፈር ልቦሙ ዘኢኮነ ግዙረ ወይእተ አሚረ ይገንዩ ለኃጣውኢሆሙ። ወይእተ አሚረ እዜከር ኪዳንየ ዘምስለ ያዕቆብ ወኪዳንየ ዘምስለ ይስሐቅ ወኪዳንየ ዘምስለ አብርሃም እዜከር ወለምድርኒ እዜክራ። ወትትኀደግ ምድር እምኔሆሙ ወይእተ አሚረ ትትዌከፍ ምድር ሰናብቲሃ ሶበ ማሰነት በእንቲአሆሙ። ወእሙንቱኒ ይትዌከፉ ኃጣውኢሆሙ እስመ ተዐወሩ ኵነኔየ ወተቈጥዐት ነፍሶሙ ትእዛዝየ። ወአኮ እንዘ ሀለዉ ውስተ ምድረ ጸላእቶሙ ወተዐወርክዎሙ ወኢተቈጣዕክዎሙኒ ከመ አጥፍኦሙ እስመ ኀደጉ ኪዳንየ ዘኀቤሆሙ እስመ አነ እግዚአብሔር አምላኮሙ። ተዘከርኩ ኪዳኖሙ ዘቀዳሚ ዘከመ አውፃእክዎሙ እምድረ ግብፅ እምቤተ ቅንየት እንዘ ይሬእዩ አሕዛብ ከመ እኩኖሙ አምላኮሙ አነ እግዚአብሔር። ዝንቱ ውእቱ ትእዛዝ ወኵነኔ ወሕግ ዘወሀበ እግዚአብሔር ማእከሌሁ ወማእከለ ደቂቀ እስራኤል በደብረ ሲና በእደ ሙሴ።